30። ኪያከ ተወከልኩ እግዚኦ ወኢይትኀፈር ለዓለም ወበጽድቅከ አንግፈኒ ወባልሐኒ። አጽምእ እዝነከ ኀቤየ ወፍጡነ አድኅነኒ። ኩነኒ አምላኪየ ወመድኃኒየ ወቤተ ጸወንየ ከመ ታድኅነኒ እስመ ኃይልየ ወጸወንየ አንተ። በእንተ ስምከ ምርሐኒ ወሴስየኒ ወአውፅአኒ እምዛቲ መሥገርት እንተ ኀብኡ ሊተ እስመ አንተ ረዳእየ እግዚኦ። ውስተ እዴከ አመሐፅን ነፍስየ ቤዝወኒ እግዚአብሔር አምላከ ጽድቅ። ጸላእከ እግዚኦ ኵሎ ዘየዐቅብ ከንቶ ለዝሉፉ ወአንሰ በእግዚአብሔር ተወከልኩ። እትፌሣሕ ወእትሐሠይ በአድኅኖትከ እስመ ርኢከኒ በሕማምየ ወአድኀንካ እምንዳቤሃ ለነፍስየ ወኢዘጋሕከኒ ውስተ እደ ፀርየ ወአቀሞን ውስተ መርሕብ ለእገርየ። ተሣሃለኒ እግዚኦ እስመ ሐመምኩ ወተሀውከት እመዓት ዐይንየ ነፍስየኒ ወከርሥየኒ እስመ ኀልቀ በሕማም ሕይወትየ። ወዓመትየኒ በገዓር ወደክመ በተጽናስ ኃይልየ ወአንቀልቀለ ኵሉ አዕጽምትየ። ወተጽእልኩ በኀበ ኵሎሙ ጸላእትየ ወፈድፋደሰ በኀበ ጎርየ ግሩመ ኮንክዎሙ ለአዝማድየ። እለኒ ይሬእዩኒ አፍአ ይጐዩ እምኔየ። ቀብጹኒ እምልብ ከመ ዘሞተ ወኮንኩ ከመ ንዋይ ዘተሀጕለ። እስመ ሰማዕኩ ድምፀ ብዙኃን እለ ዐገቱኒ ዐውድየ። ሶበ ተጋብኡ ኅቡረ ላዕሌየ ወተማከሩ ይምስጥዋ ለነፍስየ። ወአንሰ ብከ ተወከልኩ እግዚኦ ወእቤለከ አምላኪየ አንተ። ውስተ እዴከ ርስትየ ወአድኅነኒ እምእደ ፀርየ ወእምእለ ሮዱኒ። አብርህ ገጸከ ላዕለ ገብርከ ወአድኅነኒ በእንተ ምሕረትከ። ወኢይትኀፈር እግዚኦ እስመ ጸዋዕኩከ ለይትኀፈሩ ጽልሕዋን ወይረዱ ውስተ ሲኦል። አሌ ሎን ለከናፍረ ጕሕሉት እለ ይነባ ዐመፃ ላዕለ ጻድቅ በትዕቢት ወበመንኖ። ወበከመ ብዝኀ ምሕረትከ እግዚኦ ሰወርኮሙ ለእለ ይፈርሁከ ወአድኀንኮሙ ለእለ ይትዌከሉ ብከ በቅድመ ደቂቀ እጓለ እመሕያው። ወተኀብኦሙ በጽላሎትከ እምሀከከ ሰብእ ወትከድኖሙ በመንጦላዕትከ እምባህለ ልሳን። ይትባረክ እግዚአብሔር ዘሰብሐ ምሕረቶ ላዕሌየ በብዝኀ ምንዳቤየ። አንሰ እቤ ተገደፍኩኑ እንጋ እምቅድመ አዕይንቲከ በእንተዝ ሰምዐኒ እግዚአብሔር ቃለ ስእለትየ ዘጸራኅኩ ኀቤሁ። አፍቅርዎ ለእግዚአብሔር ኵልክሙ ጻድቃኑ እስመ ጽድቀ የኀሥሥ እግዚአብሔር ወይትቤቀሎሙ ለእለ የኀሡ ትዕቢተ። ፈድፋደ ተዐገሡ ወአጽንዑ ልበክሙ ኵልክሙ እለ ተወከልክሙ በእግዚአብሔር። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 31። ብፁዓን እለ ተኀድገ ሎሙ ኃጢአቶሙ ወእለ ኢሐሰበ ሎሙ ኵሎ ጌጋዮሙ። ብፁዕ ብእሲ ዘኢኈለቆ ሎቱ እግዚአብሔር ኃጢአቶ ወዘአልቦ ጽልሑት ውስተ ልቡ። እስመ አርመምኩ በልያ አዕጽምትየ እምኀበ እጸርኅ ኵሎ አሚረ እስመ መዓልተ ወሌሊተ ከብደት እዴከ ላዕሌየ። ወተመየጥኩ ለሕርትምና ሶበ ወግአኒ ሦክ። ኃጢአትየ ነገርኩ ወአበሳየ ኢኀባእኩ። ወእቤ አስተዋዲ ርእስየ ኀበ እግዚአብሔር በእንተ ኃጢአትየ። ወአንተ ኅድግ ጽልሑቶ ለልብየ። በእንተዝ ይጼሊ ኀቤከ ኵሉ ጻድቅ በጊዜ ርቱዕ። ወባሕቱ ማየ ዓይን ብዙኅ ኢይቀርብ ኀቤከ። አንተ ምስካይየ እምዛቲ ምንዳቤየ እንተ ረከበተኒ ወትፍሥሕትየኒ ከመ ታድኅነኒ እምእለ ሮዱኒ። አሌብወከ ወአጸንዐከ በዛቲ ፍኖት እንተ ሖርከ ወአጸንዕ አዕይንትየ ላዕሌከ። ኢትኩኑ ከመ ፈረስ ወበቅል እለ አልቦሙ ልብ። እለ በሕሳል ወበልጓም ይመይጥዎሙ መላትሒሆሙ ከመ ኢይቅረቡ ኀቤከ። ብዙኅ መቅሠፍቶሙ ለኃጥኣን ወእለሰ ይትዌከሉ በእግዚአብሔር ሣህል ይሜግቦሙ። ተፈሥሑ በእግዚአብሔር ወተሐሠዩ ጻድቃኑ ወተመክሑ ኵልክሙ ርቱዓነ ልብ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።